हेलो प्रेरणा, केन्ता अच्छे समस्ते? यार मुझे तो भलसे अच्छे, आशा करछे कि आपण माने बहुत भलसे थिबे। आर आज तो भाईंतियाटा, आर भाईंतिया दिन तो बहुत खुश लागसे, समस्तंकर जीवन मानकर के आइथिसन आर बहुत भल लागसे। आर जे आमे तो बाकी भाईंतिया बेल के जाऊनी, आमर गाँव नियम अच्छे, सब बह मैंने थीसन, झी मैंने आसन, बाकी बह मैंने किए नाई जाऊँ। आर जे भाईंतिया सहले के समस्ते जासूँ एथर बोले। आर आम तो दुब दुबा गुनि सारे न, आपण मैंने तो सब दुब चाउल सब गुनि सारे न। आर आम यहाँ मंगलवार खंजा फेर करवा लगे यहाँ मुई जाऊे। यहाँ तो आम दुब बाछिकी गनुछ। आर जे यहाँ अलुआ चाउलटा कि आम कागज रहा 108 दे देकरी चिप्टी कर देछु, कणा कि गली जाए सीना है दोना रे। ଏଇଟା ତ ବାନ୍ଧି ବୁନ୍ଧା କରି ରଖି ସାରୁନ, ଜୁତିଆରେ ବାନ୍ଧିଛୁ, ରଖି ସାରୁନ ବାନ୍ଧିକରି। ଆର ଏଥର ତ ଆମେ ମଙ୍ଗଳବାର ଏଇଟା ବନେଇ ଆସିଛୁ, ଏଇଟା ପିଠା ବରା କରୁଛୁ, ଆର ତିଘ୍ରି କରବାର୍ ଲାଗି ଏଇଟା ବସିଛି, ଏଇଟା ତ ଜୁଗାର ବି କରୁଛୁ। ଆର ଜୁଗାରଟା ତ ଗୁରୁ ଯଦି ଭଲ ପାଗନି ହେଇଥିବା ବୋଲେ ଧସ୍କି ଯାଏସି। ଏଥର ତ ମଙ୍ଗଳବାର ଲାଗି ପହିଲା ପାକି ସାରୁନ, ଏଥର ଫେର ଭାଇଦିଆର ଲାଗି ଏଇଟା ଯୁଗାର ଫେର କରାହେଉଛି। ଏଇଟା ଟିକେ ବଡ଼ ବଡ଼ ଯୁଗାର ବନାମୁ ଆମେ। ଏମିତିକି ତ ଆମେ ଏଇଟା ଯୁଗାରକେ ବନେଇ ଦେସୁଁ। ଆର ତ ମଙ୍ଗଳା ପୂଜା ଏଇଟା କରୁଛୁ, ଆଉ ଏଇଟା ନାନୀ ତ ପୂଜା କରୁଥିଲି, ଆଉ ଏଇଟା ଏଇଟା ଯେ ପୂଜା ସରିଲା ପରେ ଏଇଟା ଚାଉଲ ବନ୍ଧଉଛୁ। ଏମିତି କରି ତ ଏଇଟା ପୂଜା କରିଦେଲୁ ଆମେ ମଙ୍ଗଳା ପୂଜା। ଆର ଆଜି ତ ବଢ଼ିଆ ଲାଗ୍ସି, ମଙ୍ଗଳବାର ବି ଆର ମଙ୍ଗଳବାର ଭାଇନ୍ତିଆ ଏକା ଦିନେ ପଡ଼ିଛି, ଆର ବହୁତ ବଢ଼ିଆ। ମୁଁ ତ ଭାଇନ୍ତିଆ କରିଯିବା ଲାଗି ବାହାରି ପଡ଼ିନ, ଏଇଟା ଗାଧି ଗୁଧା କରି ମୁଇଁ ରେଡ଼ି ସାରିଲିନ, ଆର ଏଇଟା ମୁଇଁ ଯାଉଛେ। ଏଇଟା ତ ମା ମାହେଶ୍ୱରୀ ନିକେ ନେବାର୍ ଲାଗି ଆମେ ରଖିଛୁ, ଲିଆ ଯୁଗାର ଆର ସବୁ ହେଟା ଫଲ ମାନେ ଚଢ଼ାବାର୍ ଲାଗି ରଖା ହେଇଛି, ଗୁରସ ଆର ଜାଗର କାଲୁନ। ଆଉ ଏଇଟା ତ ସକାଳ ପାଇଲା, ଏଇଟା ଭାଇ ଏଇଟା ଦୁବ ଉତରଉଛନ୍, ମୋ ନନ୍ଦ ଏଇଟା ତାଙ୍କର ଦାଦାକେ ଉତରଉଛନ୍।